କେତେ ଭରି ଦିନ କରିଛେ ସେନେ, କାଣା ବୋଇଲେ ମାତ୍ ମୁଢ଼ାଟେ ସୁଅନ ମାଟିର୍ ତଲେ, ଦିନ ସାରା ଯାକ ବୁଲାବୁଲି କରି ଆସନ୍ ବେଲୁ ବେଲେ। ଦୁଃଖ ବେଲି ନାଇଁ କେବେ ବି ତାହାକୁ ଖରା ବର୍ଷା କି ଶୀତେ, ଡର ବୋଲି ଥିତା କୁଡ଼ା କୁଡ଼ି କରି ରହୁଥିଲେ କାର ଖେତେ। ଦୈବର ଯୋଗ କଲା ଝକେର୍ 3 ଦିନର ମୁହେଁ ଥରେ, ଘରୁ ବାହାରବାର ଅସମ୍ଭାଲ ହେଲା, ରହିଗଲେ ବିଲ ଘରେ। 3 ଦିନ ପରେ ଫଟକାଲା ପାନି ଉଜୁର ଦିଖଲା ସବୁ, ଅନରା ବଏଲା ଯାଉଛେ ବାହାର, ତୁଇ ଘରେ ରହିଥିବୁ। ହଁ ବୋଲିକିରି ଅଧା ଦୂର ତକ୍ ମାଏଝି ଆସଲା ସାଙ୍ଗେ, ଅଧା ଦୂର ତକ୍ ଲମି ଦେଲା ସେ, ଦେଖୁଛେ ସେନୁ ଫୁଙ୍ଗେ। ବୁଢ଼ା ଟେଣ୍ଟାଟେ ଭୁକେ ମରୁଥେ, କେଭୁ ନି ମିଲି ଖାନା। ଦେଖିଦେଲା ଘୁଇ ଆସି ରଙ୍ଗି ରଙ୍ଗି ବନିଯିବାକେ ଚାକନା। ଧୀରେ ଧୀରେ କିରି ବଢ଼ଲା ଆଗକେ, ଘୁଇକେ ଦେଲା ସେ ଗିଲି, ବାଟ ମୁହଁନୁ ଥାଇ ଦେଖୁଛେ ମାଏଝି, ସେଇନୁ ଗଲା ସେ ଢଲି। ଘରେ ଛନେ ପରେ ଚେତା ପାଇକିରି କାନ୍ଦଲା ଛାତିକେ ପିଟି, କାଁ କଲୁ ଇଟା ହେ ରେ ବିଧାତା, ନେଇଗଲୁ ମୋର୍ ଟଣ୍ଟି, ନେଲୁ ତ କାଏଁ ଯେ ଅଧା ନେଇଗଲୁ, ଅଧା ଛାଡ଼ିଗଲୁ ଇନ, ଅଧା ରଖିକିରି କାଏଁଟା କରବୁ, ଇ ଅଧା ନେଇ ଯାନ। ଏନ୍ତା କାନି କାନି ଟିକେ ଚାଲି ଚାଲି ଆଗେ ଗଲା, କିଛି ଦୂର ଯାଇକି ସେନ ଟିକେ ଠିଆ ହେଲା। ଛୁଇଁ ଘସନ୍ ସରକା ଝିଟାଟେ ପଡ଼ିଥାଏ ବାଟ ପାଖେ, ନର୍ଦି ନର୍ଦି ଆଏଲା ସେନକେ, ଗୁରେଇ ହେଲା ସେ ବେକେ। ଜୟ ପତିଦେବ କହି କହି ସେ ପରାନକେ ଦେଲା ତାର ଛାଡ଼ି, ପତିଦେବ ପାଖକେ ପରାନଟା ତାର ସେନୁ ଗଲା ଉଡ଼ି ଉଡ଼ି, ସ୍ୱର୍ଗର ଧାମେ ଭେଟ ହେଲେ ଦୁଏ, କଲେ ଅମୃତ ଆହାର, ସୁନାର ଘଡ଼ାଥି ରହିଲେ ସେମାନେ, ଝୁରୁଛେ ସାରା ସଂସାର, ଝୁରୁଛେ ସାରା ସଂସାର, ଝୁରୁଛେ ସାରା ସଂସାର।